ꓔꓲ ꓫꓵꓽ ꓡꓰ꓾ ꓔꓲ ꓫꓵꓽ ꓡꓰ꓿ ꓔꓳꓸ ꓔꓳꓸ ꓔꓳꓸ꓿ ဒါ အကုန်လုံး ကျွန်တော်ပြောတဲ့စကားကို ကျွန်တော်တို့က အထက်က အကြောင်းကြားပြီးမှ လာဖြစ်တာဖြစ်ပါတယ်နော်။ အဲဒါကြောင့် ဒါကတော့ ကျွန်တော်တို့ပြဖို့ မောင်းသွားရင် ပြန်ထောက်သွားရင် ဒါကဖြစ်တာ။ မမောင်းတော့လည်း ပြန်ထောက်လို့ရှိရင် ဒါတွေက ကျွန်တော်တာဝန်ခံနော်။ တာဝန် မင်းတို့က ငါလုံးမသားပြီ။ လူလူနားမလည်ဘူး။ 这。 ꓗꓪ ꓔꓶ ꓘꓰꓽ ꓣꓳ ꓓꓰ ꓗ꓾ ꓗꓪ ꓔꓶ ꓘꓰꓽ ꓣꓳ ꓐꓴ꓾ ꓔꓶ ꓘꓰꓽ ꓖꓳ ꓐꓯ ꓠꓽ꓿ ꓕꓲ ꓚ ꓔꓶ ꓘꓰꓽ ꓬꓰ ꓡꓯ ꓐꓯ꓿ ꓗꓪ ꓠꓬ ꓢ ꓔꓴ ꓔ ꓫꓬꓼ ꓗꓷ ꓬꓲ ꓩꓴ ꓗꓷ꓿